ສາມີຂ້ອຍກໍສັນຫາແນວເຮັດໃຫ້ກິນຂະໜາດເລີຍຈ້າທຸກຄົນ. ລາວບອກວ່າຢາກກິນນ້ຳພິກຂ່າງກຸ້ງບໍ? ອີ່ຫຍັງຄືນ້ຳພິກຂ່າງກຸ້ງ? ຍາຍຟິກກໍບໍ່ເຄີຍກິນຈັກເທື່ອ. ມື້ນີ້ລາວແກະກຸ້ງໄວ້ຖ້າເຮັດງານໂຕະຈີນເປັນສິບໆໂລເລີຍ. ລາວບອກວ່າລາວເສຍດາຍຂ່າງກຸ້ງເນາະ, ຂ່າງກຸ້ງ ຫຼືວ່າຫົວກຸ້ງ. ລາວກໍແກະອອກແລ້ວລາວກໍຊິມາເຮັດນ້ຳພິກໃຫ້ກິນ. ເວົ້າອີ່ຫຼີ ຕັ້ງແຕ່ເກີດມາຍາຍຟິກກໍບໍ່ເຄີຍກິນຈັກເທື່ອ. ລາວໃສ່ສ່ວນປະສົມອີ່ຫຍັງແດ່ ໄປເບິ່ງກັນເລີຍຈ້າທຸກຄົນ. ລາວກໍຊິເອົາພິກ ກະທຽມ ຂ່າອ່ອນ ແລ້ວກໍໃບບັກກູດ ເອົາມາຕຳໂຄກໆ ຄຸກເຄົ້າໃຫ້ເຂົ້າກັນ ແລ້ວກໍເຮັດກິນໃຫ້ລູກໃຫ້ເມຍກິນແບບຊີ້ຊຸມື້ລະຈ້າ. ສ່ວນເມຍກໍຢາກເວົ້າຫຍອກແດ່ຈັກໜ້ອຍ. ເຈົ້າຕຳຄົກ ເຈົ້າຕຳອີ່ຫຍັງອັນນັ້ນ? ຕຳແຈ່ວ ຕຳແຈ່ວ. ເຈົ້າກໍເຮັດໜ້າຫຼໍ່ໆໄດ້ໄໝ? ເຮັດແບບໃດໜ້າຫຼໍ່ໆ? ເວົ້າຫຍອກລາວຈັກໜ້ອຍ ພໍໃຫ້ລາວມີແຮງເນາະ. ນ້ຳພິກຂ່າງກຸ້ງ ພໍເຮົາແກະຂ່າງກຸ້ງເສັດແລ້ວ ເຮົາກໍເອົາມາຂົ້ວ ຂົ້ວໃຫ້ສຸກໄປເລີຍເດີຈ້າ. ຄວາມຈິງແລ້ວຫົວກຸ້ງມີຫຼາຍໆເນາະ ແຕ່ວ່າເຮົາເອົາແຄ່ນິດດຽວ ເອົານິດດຽວພໍໄດ້ເຮັດນ້ຳພິກຈັກຖ້ວຍໜຶ່ງກໍພໍເນາະ. ສ່ວນຊົງເພິ່ນກໍຊິໃສ່ບັກຂາມປຽກຈ້າ. ພໍໃສ່ບັກຂາມປຽກລົງໄປແລ້ວ ເພິ່ນກໍຄຸກເຄົ້າຕຳໃຫ້ເຂົ້າກັນເລີຍ. ສ່ວນນ້ອງພູລິຕອນນີ້ກໍຈະກັບບ້ານແລ້ວຄັບ. ເພິ່ນກໍຊິເປັນລັກສະນະນີ້ແຫຼະຈ້າທຸກຄົນ ຕອນເຊົ້າ ຫຼືວ່າຕອນກາງເວັນກໍຊິຢູ່ບ້ານຍາຍວິ. ພໍຄ່ຳມາກໍຢາກເມືອເຮືອນ ສ່ວນອ້າຍຂອງເພິ່ນກໍມາຮອດພໍດີເລີຍ. ສ່ວນພີ່ໂດອ້າຍຂອງເພິ່ນນີ້ກໍໄປຫຼິ້ນສາກ່ອນເນາະ ພໍຊິກັບບ້ານເພິ່ນກໍແວະມາຫາຍາຍວິສາກ່ອນ ແວະມາກິນຂ້າວກັບຍາຍວິກ່ອນ ກ່ອນທີ່ຈະກັບບ້ານ. ສ່ວນນ້ຳພິກຂ່າງກຸ້ງຂອງເຮົາຕອນນີ້ກໍຂົ້ວກຸ້ງເສັດລຽບຮ້ອຍແລ້ວ ພໍໄດ້ທີ່ແລ້ວເນາະ ເຮົາກໍເອົາມາຕຳຈ້າທຸກຄົນ ຕຳຄຸກເຄົ້າເຂົ້າກັນກັບເຄື່ອງຂອງມັນ. ຂັ້ນຕອນສຸດທ້າຍກໍຄືໃສ່ແຄບໝູຈ້າທຸກຄົນ. ນ້ຳພິກຂ່າງກຸ້ງສ່ວນປະສົມຂອງມັນກໍຈະໃສ່ແຄບໝູດ້ວຍ. ພໍເຮົາໃສ່ແຄບໝູລົງໄປແລ້ວ ເຮົາກໍຕ້ອງໃຊ້ແຮງຕຳແດ່ຈັກໜ້ອຍ ເພາະວ່າທຸກຢ່າງເລີຍເຮົາຕ້ອງຕຳໃຫ້ມັນລະອຽດ ຕຳໄປເລື້ອຍໆຈ້າທຸກຄົນ ຕຳຈົນກວ່າມັນຈະເຂົ້າເນື້ອເຂົ້າໜັງກັນເນາະ. ສ່ວນແຄບໝູທີ່ມັນຍັງບໍ່ເບິດ ເຮົາກໍເທລົງໄປທີລະນ້ອຍໆ ແລ້ວກໍຕຳໄປເລື້ອຍໆ. ບໍ່ວ່າຊິເປັນຂ່າງກຸ້ງ ຫຼືວ່າຊິເປັນແຄບໝູເນາະ ມັນກໍຄ່ອນຂ້າງຫຍາບ ເຮົາກໍເລີຍຕ້ອງໃຊ້ເວລາໃນການຕຳແດ່. ວິທີປຸງບໍ່ຍາກ ບໍ່ຍາກຈ້າທຸກຄົນ ໃສ່ແຄ່ເກືອແລ້ວກໍຜົງນົວກໍພໍ. ສ່ວນສົ້ມເຮົາກໍໃສ່ບັກຂາມປຽກລົງໄປແລ້ວ. ຖ້າແມ່ນຜູ້ໃດບໍ່ມີບັກຂາມປຽກກໍໃສ່ນ້ຳບັກນາວກໍໄດ້ເດີ. ກັບຂ້າວຂອງເຮົາມີສອງຢ່າງອີກແລ້ວຈ້າ ວັນນີ້ກໍຄືຍ່າງ ເມນູຍ່າງເປັນເມນູປະຈຳບ້ານເລີຍ. ວັນນີ້ທຳນ້ຳພິກເນາະ ກໍຕ້ອງທຳຍ່າງດ້ວຍ. ເຮົາຕ້ອງຫາອີ່ຫຍັງຍ່າງນຳເນາະ ຍ່າງກິນກັບນ້ຳພິກ. ສ່ວນຕາເວດລາວກໍຊິມສາກ່ອນວ່ານ້ຳພິກແຊບບໍ່. ຕອນຊິມເປັນຫຍັງຕ້ອງເບີດຢູ່ທາງເທິງລະຕາເວດ? ລາວກໍບອກວ່າແຊບເນາະ. ລົດຊາດມັນຊິອອກມັນໆແດ່ຈັກໜ້ອຍຈ້າທຸກຄົນ. ຄວາມຈິງແລ້ວເນາະ ຖ້າຕຳເສັດລຽບຮ້ອຍແລ້ວເນາະ ເຮົາຕ້ອງເອົາໄປຜັດສາກ່ອນ ຈັ່ງເອົາມາກິນ. ແຕ່ວ່າມັນມັນແລ້ວເນາະ ຍາຍວິກໍເລີຍບອກອີຕາເວດວ່າບໍ່ຕ້ອງຜັດດອກ ສ່ຳນີ້ກໍແຊບແລ້ວຈ້າ ຍົກໂປ້ເລີຍ. ນ້ຳພິກຂ່າງກຸ້ງເໝາະກັບການກິນກັບເຂົ້າຈ້າວມາກທີ່ສຸດ. ຄວາມຈິງແລ້ວກິນກັບເຂົ້າໜຽວກໍໄດ້ຢູ່ດອກຈ້າ ແຕ່ວ່າຍາຍວິຄິດວ່າມັນບໍ່ຄ່ອຍເຂົ້າກັນປານໃດ. ສ່ວນຍ່າງວັນນີ້ກໍຄືລີ້ນໝູຍ່າງຈ້າ ເປັນຝີມືການໝັກຂອງນ້ອງເຂີຍ. ວັນນີ້ກິນຂ້າວຫຼາຍຄົນອີກເໝືອນເດີມຈ້າທຸກຄົນ ມີທັງແກງຜຳ ແລ້ວກໍຕຳບັກຫຸ່ງນຳ. ກັບເຂົ້າກໍຊິມີຫຼາຍຢ່າງແບບນີ້ຊຸມື້ຊຸມື້ຈ້າທຸກຄົນ. ຄົນກິນຄົນຊຸມກໍຫຼາຍຄືກັນ. ສ່ວນວັນນີ້ກໍມີແຕ່ຍາດໆກັນເໝືອນເດີມຈ້າ ກໍຊິມີຍາຍປຸງ ແລ້ວກໍແມ່ຍ່າ ແລ້ວກໍນ້ອງສາວ ແລ້ວກໍນ້ອງເຂີຍທີ່ມາຈາກສະກົນນຳ.